ອັບເດດພີ່ນ້ອງເນາະ ລອບສາຍເວລາ 10 ໂມງເນາະ ຮອດໂນນກົກກະເດົາແລ້ວພີ່ນ້ອງ ເຫຼືອນາອີກ 13 ໄຮ່ 14 ໄຮ່ສຸດທ້າຍເນາະ ແລ້ວກະຊິແລ້ວລະບາດນີ້ ຄັນດຳແລ້ວນີ້ກະເຫຼືອແຕ່ຕະກ້າພີ່ນ້ອງ ພຸ້ນ ພອນໄຊມາດຳນາຊ່ອຍອັນພໍ່ເຖົ້າໄຂພີ່ນ້ອງ ທາງນັ້ນກະຊິແລ້ວຄືກັນ ຈັກໃຜຊິແລ້ວກ່ອນກັນພີ່ນ້ອງ ເຫຼືອນາພໍໆກັນເນາະ ພອນໄຊກັບຊາວຫຼັກມາຊ່ອຍອັນແມ່ເຖົ້າລີ ດຳນາກັນສາມສີ່ຄົນ ທາງເຮົາກະເຫຼືອ 14 ໄຮ່ສຸດທ້າຍພີ່ນ້ອງເບິ່ງ ບັກພອນໄຊ ພອນໄຊກັບຫຼັກ ຊິມອນໄປຊ່ອຍສ່ຽວ ຮອດນາໜອງສະພີ່ນ້ອງ ນາອັນ ສະຫວັດດີຄ່ະ ລອບສາຍໆນະຈ້າ ນານ້ຳສ້າງແລ້ວ ນາກໍມີຫຼາຍໜ້ານາພີ່ນ້ອງ ມື້ເຊົ້ານີ້ສີ່ຫ້າ ສະບາຍດີເດີ ບ່າວວ່າປາກເຊ ເປັນໃດ ມ່ວນຢູ່ບໍ່? ຂຶ້ນແລ້ວວ່າ ຄັນບໍ່ແລ້ວເບິດນີ້ລາວຊິບໍ່ໃຫ້ກິນເຂົ້າເພນລາວວ່າ ອໍ ຕາຍແລ້ວຈຳເປັນ ຄິດວ່າເຂົ້າຂອງນາເຮົາຊິງາມ ເຮົາຊິແນວໃດປີນີ້ ເຮົາວ່າຊິງາມຢູ່ ນາຊິ ລົງທຶນຂຶ້ນ ແມ່ນ ໄທປາກເຊມາດຳໃຫ້ປານນີ້ ຊິໄດ້ເຂົ້າຫຼາຍກວ່າເກົ່າອີກດອກພີ່ນ້ອງ ລາວບໍ່ເຄີຍມາຈັກເທື່ອເນາະ ນຳດຳນາ ປີນີ້ປີແລກ ເຂົ້າຄືຊິລົ້ນເລົ້າ ເສຍມາວ່າແຕ່ລະປີໄດ້ 300 ປີນີ້ໄດ້ຢູ່ 600 ປີນີ້ໄດ້ຢູ່ ໃສ່ປຸ໋ຍຫຼາຍບໍ່ ບໍ່ສຸກອະ ໃສ່ຈັກສອບ ຈັກ 10 ປາຍບໍ່ 10 20 ປານເນາະ 10 ປາຍສອບ ໃສ່ຫຼາຍກໍບໍ່ດີບໍ່ສຸກ ປີໜ້າກໍຊິໄດ້ໃສ່ຫຼາຍອີກ ບໍ່ຍາກໃສ່ປຸ໋ຍເລີຍແຫຼະ ປີນີ້ຈະມາດຳນາຊ່ອຍງາມຢູ່ດອກ ຈາກ 300 ກໍຊິເປັນ 400 ຄືວ່າລະ ພຸ້ນພີ່ນ້ອງ ລອບສາຍເນາະ ບ່າວເອື້ອ ບ່າວນ້ຳ ເຈ້ສີ ບ່າວລີໂອເນາະ ມາຊ່ອຍ ມາແຕ່ທາງໄກ ລາວມາສີ່ຫ້າມື້ແລ້ວ ເຈ້ສີ ນາງສີກໍຕັ້ງແຕ່ຮູ້ຈັກກັບສັນມາ ມາຊ່ອຍນັ້ນ ມ່ວນພີ່ນ້ອງ ດຳຫຼາຍຄົນເນາະ ຂາດແຕ່ນາງເຖົ້າພີ່ນ້ອງ ຂາດແຕ່ເຈ້ຈຽບມື້ນີ້ ເບິ່ງໜ້ານາ ສອງ ສີ່ ຫົກ ແປດ 10 12 14 15 16 17 18 18 ຄົນພີ່ນ້ອງມື້ນີ້ ລວມທັງຄົນໄຖຄົນຄາດ 18 ໜ້ານາເນາະ ໂອ້ຍ ພຸ້ນລະໜ້າ ຄາດນຳຈົນບໍ່ທັນພຸ້ນແຫຼະພີ່ນ້ອງເອີຍ ຈົນຄົນຄາດເນາະ ຄົນຄາດຄົນໄຖຈົນບໍ່ມີເວລາມາເວົ້ານຳພຸ້ນແຫຼະ ກໍຊິຄາດແລ້ວແຕ່ລະໄຮ່ ເຫງົາ ແຕ່ລະມື້ນະເຫງົາ ຄັນດຳນາໄຄແດ່ພີ່ນ້ອງ ຫຼາຍຄົນມ່ວນ ເວົ້າກັນໄປນຳ ພໍຫາຍເມື່ອຍ ໂອ້ຍ ເມຍໃຜເດ້ເນາະນະ ພຸ້ນ ພຸ້ນ ເອີ ຄືຊິບໍ່ມີໂສກເສົ້າເນາະ ແຕ່ມ່ວນຢ່າງດຽວ ແຕ່ມ່ວນຢ່າງດຽວ ເຫຼືອອີກແຄ່ນິດດຽວພີ່ນ້ອງ ຊິແລ້ວແລ້ວລະເນາະ ເຮົາກັບແມ່ເຖົ້າລີໃຜຊິໄດ້ແລ້ວກ່ອນກັນເນາະ ລໍລຸ້ນພີ່ນ້ອງ ທາງນັ້ນກໍເຫຼືອໜ້ອຍດຽວໜຶ່ງ ເຫຼືອນາບໍ່ຮອດ 10 ໄຮ່ ທາງນັ້ນກໍແຂ່ງກັນຢູ່ນີ້ໃຜຊິແລ້ວ ເບິ່ງໜ້ານາຜູ້ບ່າວປາກເຊພີ່ນ້ອງ ເຈ້ມາລາວ່າດຳທຸກທີເດີເພິ່ນວ່າ ບັດເພິ່ນພັດດຳຫ່າງໆ ພີ່ນ້ອງ ໂອ້ ໜ້ານາງາມເນາະ ບ່າວສຸກ ໂອ້ ຜູ້ບ່າວນ້ອຍລົງມາດຳນາວະນີ້ ເປັນແນວໃດ ຕົກກະດຳບ່ອນໂນ້ນຕິລະ ໂອ້ ດຳ ດຳ ພຸ້ນ ດຳໄປນຳ ຖອນໄປນຳບາດ ມັນຄືຈົມ ມັນກະຈົມຕາເວັນມີນ້ຳເນາະ ຫຼາຍຄົນພີ່ນ້ອງ ດຽວຊິພາມາເບິ່ງວ່າມີຜູ້ໃດມາແດ່ເນາະມື້ນີ້ ມື້ນີ້ບ່າວສຸກເນາະ ມາຊ່ອຍ ເຮີ້ຍ ນີ້ ທາງນີ້ເປັນອັນ ຜົວເຈສີພີ່ນ້ອງ ບ່າວລີໂອ ລາວມາຄູ່ມື້. ເອີ ມີຊ່ອງໃໝ່ບໍ່? ຊ່ອງຫຍັງ? ຝາກຊ່ອງສອງຜົວເມຍຫາຢູ່ຫາກິນແດ່ເດີພີ່ນ້ອງເດີ. ອໍ ຝາກເຂົ້າມາກົດ ຊ່ອງໃໝ່ແມ່ນບໍ່? ຕິດຕາມໃຫ້ເດີພີ່ນ້ອງເດີ. ເອົາໄປກົດຕິດຕາມເພິ່ນແດ່ພີ່ນ້ອງ ຊ່ອງອັນຜົວເມຍຫາຢູ່ຫາກິນ ຊື່ຊ່ອງ ສອງຜົວເມຍຫາຢູ່ຫາກິນ. ອໍ ສອງຜົວເມຍຫາຢູ່ຫາກິນພີ່ນ້ອງ ເປັນພາສາໄທແມ່ນບໍ່? ເປັນພາສາໄທແມ່ນບໍ່ອ້າຍ? ແມ່ນໆ. ອໍ ເປັນພາສາໄທພີ່ນ້ອງ ສອງຜົວເມຍຫາຢູ່ຫາກິນ ດຸຂະໜາດບາດນີ້. ເພິ່ນວ່າກໍເຂົ້າປ່າຫາເຫັດເດ້ນີ້ ເຫັດລະໂງກອອກພີ່ນ້ອງ. ບໍ່ສຸກ ລາວນັ້ນເມືອອີກດອກ ດຽວດຳນາແລ້ວນີ້ກໍໜ້າຊິເປັນເຫັດປວກກາງກັບເຫັດລະໂງກ. ນີ້ແມ່ເຖົ້າມາ ລາວກໍມາເກືອບຄູ່ມື້ພີ່ນ້ອງເນາະ ລາວມາແຕ່ເຊົ້າ 6 ໂມງພຸ້ນລາວມາ. ພໍ່ໃຫຍ່ເລີນໄປໃສນະ? ອອກຈອບນາ ຮະ? ເອີ ເພິ່ນຊື້ຂີ້ຝຸ່ນພີ່ນ້ອງ ພໍ່ເຖົ້າເລີນນັ້ນ ເພິ່ນເຮັດນາສອງທົ່ງ ນາສະຫຼອຍອີກທົ່ງໜຶ່ງຢູ່ພຸ້ນ ທາງປ່າ ຟາກປ່າໄປ. ເພິ່ນຊື້ອັນຝຸ່ນຂີ້ໝູມາແລ້ວ ເພິ່ນໄປເທຂີ້ໝູໃສ່ ບັດນີ້ມັນຈັ່ງງາມ ເພິ່ນບໍ່ຢາກໃສ່ປຸ໋ຍເດ້ພີ່ນ້ອງ. ອັນນີ້ ອ້າຍ ເຈສີພີ່ນ້ອງ ມາຫ້າມື້ແລ້ວເຈສີ. ບ່າວເອື້ອກໍມາຈັກມື້ແລ້ວ ສາມມື້ເນາະ ສາມມື້ແລ້ວພີ່ນ້ອງ. ພີ່ນ້ອງ ອີກຜູ້ໜຶ່ງກໍຄືບ່າວນ້ຳພີ່ນ້ອງ ມາມື້ແລກບໍ່? ນາເຈົ້າບໍ່ໄດ້ດຳບໍ່? ບໍ່ ຂ້ອຍຫວ່ານເນາະ. ອໍ ນາລະຫວ່ານພີ່ນ້ອງ. ພີ່ ຜູ້ສາວເສື້ອເຫຼືອງໝວກຂາວພີ່ນ້ອງ ຈື່ຢູ່ບໍ່ຜູ້ໃດນີ້? ນ້າສາວວັນພີ່ນ້ອງ. ເມື່ອວານນີ້ລາວໄປອັນ ພາແມ່ທະລຸນໄປຫາໝໍເນາະ. ລາວເປັນຫຍັງກໍວັນ? ໄປຫາໝໍ ໝໍ. ກ້າມເນື້ອອັກເສບ ມັນ ອໍ ກັບເສັ້ນປະສາດ. ໄປຫາໝໍຢູ່ໄທພຸ້ນພີ່ນ້ອງ ຢູ່ມຸກພຸ້ນ. ລາວເຈັບມາແຕ່ເຫິງແລ້ວ ອາການເກົ່າລາວ. ໄປຫາໝໍຢູ່ໃສກໍບໍ່ເຊົາຈັກເທື່ອ ມັນມີແຕ່ເຊົາແລ້ວກໍກຳເລີບມາໃໝ່. ເປັນມາສອງສາມປີແລ້ວມັນ ແຕ່ວ່າກໍໄປຫາທຸກໝໍນະ ບໍ່ໄດ້ຢູ່ຊື່ໆດອກ ແຕ່ລະປີກໍຄືໝໍແຖວລາວນີ້ກໍໄປແທບທຸກໝໍແຫຼະ. ແຕ່ຕອນປີທີ່ແລ້ວນີ້ກໍວ່າຖືກຢາແລ້ວມັນກໍມິດໄປ. ເອີ ແມ່ນໆ ພໍຮອດຍາມດຳນາ ເຮົາເຮັດວຽກໜັກແລ້ວມັນກັບມາອີກພີ່ນ້ອງ. ດ້ວຍຄວາມທີ່ລາວມັກກົ້ມ ພໍເຮັດວຽກໜັກແລ້ວມັນກັບມາເນາະ. ເລີ່ມເຖົ້າແລ້ວເນາະ ໄຜກັບພີ່ນ້ອງ ເລີ່ມຊິເຮັດນາບໍ່ໄຫວແລ້ວ. ມີແຕ່ຫາລູກເຂີຍມາໄຖນາເຮັດນາແທນລາວແລ້ວແຫຼະ ວັນ. ລວມແລ້ວ 18 ຄົນພີ່ນ້ອງ ມື້ນີ້ເນາະ. ເບົາໆ ມ່ວນ ມີເພງໃຫ້ຟັງພ້ອມ ເບິ່ງດີເຈມາລົງ. ແມ່ນ ລອບສາຍພີ່ນ້ອງ ພຸ້ນ ນາໃກ້ໆກັນ ຄົນງານອີກຫ້າຄົນນະ ກໍຊິແລ້ວຄືກັນພີ່ນ້ອງ ເຫຼືອອີກບໍ່ຫຼາຍ. ເອົາມາອັບເດດໃຫ້ເບິ່ງເນາະພີ່ນ້ອງ ຮອດໄຮ່ນ້ຳສ້າງລຽບຮ້ອຍແລ້ວ ໄຮ່ລຸ່ມນີ້ຂາດແລ້ວ ໄຮ່ໜອງບົວນະ. ຄັນແລ້ວໂຕນັ້ນກໍຄືຊິມີແຮງພີ່ນ້ອງ ເຫຼືອແຕ່ໄຮ່ນ້ອຍ. ຮະ? ຢູ່ໃສ? ບໍ່ ບໍ່ ໄຮ່ນ້ອງບໍ່ແຂງເດ້. ໂອ້ຍ ບໍ່ໄດ້ແຂງແຕ່ໜ້າເດ້ອ້າຍເອີຍ ຄົນກໍແຂງຄືກັນ ແຂງແຮງ ໂອ້ຍ ຄົນກໍແຂງແຮງຄືກັນ. ອັນນັ້ນ ກັບມາຜົວເຈ້ອີກແລ້ວ. ເບິ່ງພີ່ນ້ອງ ໜ້ານານະ ປາດ ດຳພຸ້ນລະໜ້າກໍແລ້ວ ໄຮ່ໃຫຍ່ນະ ໄຖນຳຄາດນຳ ຈັ່ງຊິບໍ່ທັນ ແລ່ນນຳລົດໄຖພີ່ນ້ອງ. ບໍ່ໃຫ້ຄາດໄວ້ ແລ້ວກໍ ຊິໄປໄຖປ່ຽນຊ່ອຍພໍ່ເຖົ້າສີພຸ້ນລະພີ່ນ້ອງ. ຄັນເຮົາຄາດທັນກໍໄປໄຖປ່ຽນກັນ. ຄັນລະເມື່ອຍເດ້. ເອົາ ລໍລຸ້ນວ່າໃຜຊິແລ້ວກ່ອນກັນບາດນີ້. ສາວລອຍຂຶ້ນໄປເຮັດກັບເຂົ້າແລ້ວພີ່ນ້ອງ. ຂຶ້ນໄປກັບແມ່ນ້ອງເມີຍແລ້ວລະ. ຄັນແລ້ວບໍ່ທັນ ຄັນເຮົາເຮັດສວຍແມ່ນບໍ່ທັນໂລດ. ແມ່ນແທ້ນະ ຄົນລົກກ້າ ບໍ່ແມ່ນ ຄົນເຮັດກັບເຂົ້ານີ້ຄືບໍ່ລົງມາກໍໄດ້ເນາະພີ່ນ້ອງ. ເຮັດກັບເຂົ້າໂລດ ມີໜ້າທີ່ເຮັດກັບເຂົ້າໂລດ. ເພາະເຊຍບໍ່ຕ້ອງແລ່ນໜ້າແລ່ນຫຼັງ ບໍ່ຕ້ອງເສຍເວລາເດ້. ຄັນເຮົາເຮັດກິນຊ້າຈັ່ງຊີ້ ເຮົາຂຶ້ນສວຍເນາະ ເຮົາຂຶ້ນກໍ 11 ໂມງກວ່າຈັ່ງຊີ້ ຂຶ້ນໄປກໍກິນເຂົ້າເລີຍ ກໍແບບ ແລ້ວກໍກິນເຂົ້າແລ້ວກໍພັກຜ່ອນເລີຍເນາະພີ່ນ້ອງ ມັນກໍສະຫາຍເມື່ອຍເນາະ. ອັນນີ້ຂຶ້ນໄປນອນຖ້າກິນເຂົ້າ ເພື່ອຊິກິນເຂົ້າແລ້ວກໍບໍ່ໄດ້ພັກຊ້ຳ ຮອດເວລາລົງອີກແລ້ວ. ສຳລັບບອຍບໍ່ຕິກັບເຂົ້າດອກພີ່ນ້ອງເນາະ. ຫຼາຍຄົນກໍວ່າສາວລອຍວ່າຕົ້ມໄກ່ກໍບໍ່ມີຄົນກິນ ເອົາຫຍັງເອົາເປັດມາຕົ້ມ. ເອົ້າ ໃຜຊິຮູ້ວ່າແຕ່ລະມື້ຊິກິນຫຍັງພີ່ນ້ອງ. ເຮົາກໍຫາແນວກິນທີ່ແບບບໍ່ເຄີຍກິນຫັ້ນນະ ຈາກໄກ່ກໍເອົາເປັນເປັດ ຈາກເປັດກໍເອົາເປັນປາຈັ່ງຊີ້ນະ ໃຫ້ມັນສັບປ່ຽນມາຕະຫຼອດ. ກິນບໍ່ກິນກໍ ຊິວ່າຈັ່ງໃດພີ່ນ້ອງ ກິນບໍ່ກິນກໍກິນຄືເກົ່າເນາະ ເພາະວ່າບໍ່ໃຫ້ມັນຊ້ຳເດ້. ສົມມຸດວ່າເຂົາມັກຕຳບັກຫຸ່ງ ກໍຊິຕຳແຕ່ບັກຫຸ່ງໃຫ້ກິນຄູ່ມື້ກໍບໍ່ໄດ້ເດ້ພີ່ນ້ອງເນາະ. ມັນຕ້ອງສັບປ່ຽນ ຖືກປາກບໍ່ຖືກປາກຄ່ອຍວ່າກັນອີກທີ. ຄັນຢາກກິນອາຫານດີໆ ກໍມີແຕ່ພຸ້ນແຫຼະພີ່ນ້ອງ ແລ້ວນາເນາະ ມີຫຍັງກໍກິນໄປຊ່ວງດຳນາເນາະ. ສຳລັບບ່າວອອຍບໍ່ຕິເດ້ພີ່ນ້ອງ ກິນຫຍັງກໍໄດ້ ບໍ່ເໜັງວ່າແຊບບໍ່ແຊບ ຂໍແຕ່ມີແຮງລົງເຮັດນາກໍພໍ ພໍອີ່ມທ້ອງເນາະ ຍາມວຽກ. ແລ້ວວຽກຈັ່ງກິນດີໆເນາະ ສະບາຍໆ ບໍ່ມີວຽກເລີຍ. ຄັນແລ້ວງານເຮົາຈັ່ງກິນແນວດີໆແຊບໆເນາະພີ່ນ້ອງ. ຄັນຍາມນີ້ກໍບໍ່ຕ້ອງເລືອກກັບເຂົ້າວ່າແຊບບໍ່ແຊບ ອີ່ຫຍັງແຊບ ເຮັດອັນນັ້ນອັນນີ້ ກິນໄດ້ເບິດເນາະ. ສຳລັບບ່າວອອຍເອງນີ້ພີ່ນ້ອງ ບໍ່ເຄີຍຕິກັບເຂົ້າເດ້ ຜູ້ໃດເຮັດຫຍັງໃຫ້ກິນກໍກິນເບິດພີ່ນ້ອງ. ເພາະທຸກສິ່ງທຸກຢ່າງມັນກໍແຊບເບິດຫັ້ນລະ ບໍ່ມີຫຍັງບໍ່ແຊບດອກພີ່ນ້ອງ. ວົງດົນຕີເຮັດແລ້ວບາດ. ເອົ້າ ພີ່ນ້ອງ ຊ່ອງເຮົາມັນຕ້ອງສະໜຸກເຮຮາເນາະພີ່ນ້ອງ ບໍ່ມີຄວາມຊີຣຽສ ບໍ່ມີດຣາມາເນາະ ໄວລຸ້ນ ມ່ວນ. ອັນນີ້ຈ້າວເຂົ້າ ຈ້າວເຂົ້າລຽບຮ້ອຍແລ້ວ ເຫຼືອນາ 13 14 ໄຮ່ສຸດທ້າຍເນາະ. ທີມສີເຫຼືອງນີ້ມີສີ່ຄົນເດີພີ່ນ້ອງ ມີບອຍ ແມ່ເຖົ້າບຸນ ສາວວັນ ແມ່ເຖົ້າມາລາເນາະ. ທີມສີຂຽວນະຄືເຈ້ສີກັບຜົວ ທີມສີແດງນີ້ບ່າວສຸກເນາະ ບ່າວສຸກ ບ່າວລີໂອ ບ່າວສຸກ ບ່າວນ້ຳ ສາມຄົນ ທີມສີແດງ. ເອົ້າ ຍາວ. ດຽວຊິໄປໄຖນາກ່ອນບາດນີ້ພີ່ນ້ອງ ດຽວຊິບໍ່ທັນຄົນດຳເນາະ ໄປປ່ຽນພໍ່ນ້ອງເມີຍກ່ອນ. ເອົາ ຍາວ. ເຫຼືອອີກດຳນາມື້ສຸດທ້າຍແລ້ວພີ່ນ້ອງ. ມື້ໜ້າມື້ອື່ນກໍຄືດຳຕະກ້າແລ້ວກໍແລ້ວເນາະ ຕັດລິບບິນລຽບຮ້ອຍ. ທົ່ງນັ້ນນະ ຄັນຝົນບໍ່ມາກໍບໍ່ໄດ້ດຳແລ້ວອ້າຍເອີຍ. ທົ່ງນັ້ນນະບໍ່ມີນ້ຳຈັກເມັດ ຈັກຊິໄດ້ດຳຍາມໃດລະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ລອບແລງກໍຄືຊິແລ້ວເບິດແລ້ວລະເນາະ. ໄປແລ້ວ ສະບາຍດີ. ຂອບໃຈ FC ເບິດສູ່ຜູ້ສູ່ຄົນເນາະ ທີ່ຕິດຕາມເປັນກຳລັງໃຈຕະຫຼອດມາເນາະພີ່ນ້ອງ. ຈັ່ງໃດກໍຢ່າຟ້າວເບື່ອ ຢ່າຟ້າວປະກັນເດີພີ່ນ້ອງເນາະ. ຝາກເບິ່ງຄລິບໃຫ້ແດ່ ບໍ່ດົນກໍແລ້ວດອກເນາະ ດຳນາ.